ໝໍມີຫູ. ໂອ້ຍ ໄປເບິດລະສະໝອງຫະ. ມາແຕ່ເຮັດວຽກໃຫ້ເມື່ອຍ ຍັງຊິໄດ້ມາລ້າງສູອີກ. ຍ່າງເຂົ້າໄປຫ້ອງນ້ຳ ລ້າງເອງບໍ່ເປັນບໍ່? ລ້າງເອງໄລ່ເອງໂລດ ເມື່ອຍເດ້ນີ້. ຈົ່ມອີ່ຫຍັງອີກລະເນາະ ມາແຕ່ວຽກກໍມີແຕ່ຈົ່ມ ມີແຕ່ຈົ່ມ. ເບິ່ງ ເວົ້າກັບໃຜ? ເດ້ ໝໍກັບຈານນີ້ເດ້ ເປື້ອນກໍບໍ່ໄປຫາລ້າງເອງ. ເວົ້າກັບມັນລະມັນຊິໄດ້ຍິນບໍ່? ກໍໄດ້ຍິນຫັ້ນແຫຼ້ວ. ມັນຊິໄດ້ຍິນຈັ່ງໃດລະ? ເອົ້າ ໝໍມີຫູນີ້. ໂອ້ຍ ໄປເບິດລະສະໝອງຫະ. ເຫັນເຂົາປອກໝາກຖົ່ວລຽນແລ້ວກໍຢາກກິນເດ້ບາດນີ້. ເງິນກໍບໍ່ມີ ເຮັດຈັ່ງໃດລະຊິໄດ້ກິນ? ຊິໄປຕົວະຜົວຈັ່ງໃດລະບາດນີ້ ເພື່ອຊິໄດ້ກິນໝາກຖົ່ວລຽນເນາະ? ເຄີຍເຫັນກະເປົາເງິນເຮົາບໍ່? ກະເປົາເງິນເຮົາມີຫຍັງ? ບໍ່ແຫຼະ. ເຂົາເຫັນເກີດອອກມາໃໝ່ ເງິນໃນກະເປົາເປັນລ້ານ. ບໍ່. ເອົ້າ ບໍ່ເຫັນແຫຼະ ເອົາເງິນຝາກໄປວຽກ. ຝາກໄປວຽກບໍ່? ອ່າຮະ. ມັນຊິຄ່ຳແລ້ວຕົວນີ້. ເອົາເງິນໄປກ່ອນ ນີ້ຢູ່ ພໍຕິ? ພໍຢູ່ ພໍຢູ່. ຫາເມຍເອີຍ ເງິນບໍ່ມີພໍກີບ ເບິດເລີຍເງິນໄປຕີຕອນແລງ. ເອີ ໃນທີ່ສຸດກໍຕົວະເງິນຕົວະໄປຊື້ໝາກຖົ່ວລຽນໄດ້ແລ້ວ. ແລະນີ້ກໍຄືມະນຸດເມຍ. ມະນຸດເມຍເປັນມະນຸດອີກປະເພດໜຶ່ງ ທີ່ຊອບມີນິໄສອັນດຸຮ້າຍ ແລະ ໂຫດຫ້ຽມ. ແລະນີ້ກໍຈະເປັນເວລານອນຂອງເທີ. ແລະເວລານອນຂອງເທີນັ້ນ ພວກຄຸນຈະທຳສຽງກໍແກັກກໍແກັກ ແລະ ຊອກລອກແຊກແລກເປັນອັນຂາດ. ໄມ່ຢ່າງນັ້ນແລ້ວກໍ ຫູພວກຄຸນອາດຈະຊາໄດ້ ຫຼືທີ່ໂຫດຮ້າຍໄປກວ່ານັ້ນ ຄຸນອາດຈະໄມ່ໄດ້ສະແຕັກຂ້າວເລີຍກໍເປັນໄດ້ໃນວັນນັ້ນ. ມະນຸດເມຍເປັນມະນຸດທີ່ຊອບຄວາມຖືກຕ້ອງເປັນທີ່ສຸດ. ຖ້າຄຸນທຳອະໄລຜິດມາແລ້ວກໍແຄ່ງຽບໆໄວ້ ຫ້າມສົ່ງສຽງ. ຖ້າພວກຄຸນໄປຕອບໂຕ້ເມື່ອໃດແລ້ວກໍ ນັ້ນຄືຫາຍະນະຂອງພວກຄຸນ ແລະນີ້ກໍຄືມະນຸດເມຍນັ້ນເອງ. ມີຫຍັງເລີຍ? ເຮະ ພໍມີແຮງ. ມີແຮງອີ່ຫຍັງ? ກຳໜ້ອຍໜຶ່ງ. ໂອ້ຍ ມາຄືຫຼາຍ. ເບິ່ງເມຍຂ້ອຍ ອັນນີ້ເດີ. ບໍ່ມີແຮງເຮັດວຽກເດ້. ເຮີ້ຍ ຊິມາຄື.